ଏଇଟା ମୋ ଏ ଗୌରା ବାପା ହେଇଥିବେ ଆଉ ସୁର ମାମାଉତି ନମସ୍କାର ଆ ଗୌଦାକୁ ଟିକେ ଡାକିଦେବେ ଏଇ ଟିକେ ଗୁଦି ଗୁଦିଆକୁ ଯାଇଥାନ୍ତୁ ତ ଇଏ ବାବୁ ଆମର ଖଟରେ ଘୁଙ୍ଗୁଡ଼ି ମାରୁଛନ୍ତି କଣ ହେଲା ଘୁଙ୍ଗୁଦି ମାରୁଛି ଆ ତାଲ ତାଲ ଆରେ ଗୌଦା ଏମିତି କାଠ ଖଣ୍ଡିତା ଭଳିଆ ପଦିତୁ କନ୍ଦେ ଗୁଦି ଗୁଦିଆକୁ ଦିବୁନି କି ଆ ସେଠି ଥୁକୁଦା କାଳନ୍ଦି ସବୁ ପଡ଼ିଆରେ ଗୁଦି ଧରିକି ଅପେକ୍ଷା କରିଛନ୍ତି ଭୀମା ଉଗାଣ୍ଡାରୁ କେବେ ଫେରିଲୁ ତୁ କେନିଆରୁ ତେବେ ଫେରିଲୁ ତା ପର ଦିନ ଆରେ ଭୀମା ରାଗୁଛୁ କଣ ମା ଆରେ ଉଗାଣ୍ଡା ପରା ତ ମାମୁଁ ଘର ହଁ ଆଉ କେନିଆ ବା ତୋ ଦେଦେର ଶ୍ୱଶୁର ଘର ଆରେ କାଳନ୍ଦି ଆ ସେତେବେଳେ ଗୁଦି ଉଦେଇ ନଯାଏ ନା ମୋ ଭୀମା ଏ ସୁକୁଟାଟା କୋଉ ଗୁଡି ଉଡେଇ ପାରୁଛି ଯେ ହେରେ କାଳନ୍ଦି ଏ ମୁଁ ଗୁଡି ଉଡେଇ ପାରୁନି ଏ ତୁ ପେଣା କୋଠିକାର ଗୋଟା ଗୁଡି ବି ଠିକ ସେ ଧରିପାରୁନୁ ଗୁଡିକୁ ଏମିତି ଛାଡୁଛୁ ଯେ ସେ ଗୁଡି ଆକାଶକୁ କଣ ଯିବ ସିଧା ଯାଇକି ମାଟି କାମୁଡି ତଳେ ପଡୁଛି ହଁ ବୋଲେ ତୁ ତ ନହେଲେ ଉଡେଇକି ପୁରା ଓଲଟେଇ ପକଉଛୁ ଆଉ ରା ଓଲଟଉଛି କି ପକଉଛି ଏବେ ଦେଖିବୁ ଆରେ ଭୀମା ତୁ ମୋ ଗୁଡି ଟିକେ ଧରିଲୁ ଟୁକୁଦା ଏବେ ଛାଡ଼ିବି ତ ଏ ନା ନା ଆଉ ଟିକେ ପଛକୁ ଯା ଛାଡ଼ରେ ସୁକୁଟା ତୋ ଦ୍ଵାରା ସେ ଗୁଡି ଉଡା ହବନି ତୁ ମତେ ଦେଲୁ ଏ ଟିକେ ରହ ଏ ତାପରେ ଦେଖିବୁ ହଉଛି କି ନାହିଁ ଆରେ ଟୁକୁଦା ଏଥର ଛାଡ଼ିଲି ଏ ନା ନା ଭୀମା ଆଉ ଟିକେ ପଛକୁ ଯା ଆଉ ଟିକେ ଆରେ ଥୁକୁତା ପେଟେ ମକ ଚାଉଳ ଖାଇଦେଇଛି ଯେ ଆଉ ହବନି ମତେ ଧାରା ମାରିଲେନି ଦୋଳି ଏ ନା ନା ଭୀମା ତୁ ଛାଡ଼େନି ବେ ଛାଡ଼େନି ନା ରେ ଆଉ ଦହି ହବନି ଆଉ ଯଦି ଦହି ବି ହେଇଥିବ ପେଣ୍ଟରେ ହେଇଥିବ ମୁଁ ଚାଲିଲି ଦେଖ ମୋ ଗୁଡିଟା କେମିତି ପାଟି ଗଲା ଆକାଶରେ କେତେ ଢେଉ ଖେଳୁଥିଲା ହସି ହସି ଆକାଶରେ ଉଡୁଥିଲା ହେଲେ କିଏ ସେ ପାପିଷ୍ଟା ତାକୁ କାଟିଦେଲା କାଟିଦେଲା ମୋ ଗୁଡିର ଆୟୁଷକୁ ସାରିଦେଲା ସାରିଦେଲା ବୋଲେ ସୁକୁଟା ସେ ପାପିଷ୍ଟଟା ଆଉ କିଏ ନୁହଁ ରେ ସେ ହେଲି ମୁଁ ସୁକୁଟା ହାତ ଗୁଡି କଟିଗଲା ରେ ସେମାନେ ତ ସାଙ୍ଗରେ ଗୁଡିକୁ କାଟିଦେଲେ ଆଉ ତୁ ଚୁପକିନା ଠିଆ ହେଇକି ସବୁ ଦେଖୁଛୁ ଜବାବ ଦିଏ ଗୌରା କଣ ଏଇ ତ ଦୋସ୍ତି ଏଇ ତ ପ୍ୟାର ଓ କ୍ୟୁଟ ମୁଣ୍ଡା ଦଳ ମୋ ସାଙ୍ଗର ଗୁଡିକୁ କାଇଁ କାଟିଲ ସିଏ ତମର କଣ ଅସୁବିଧା କରିଥିଲା ବୋଲେ ପଡିଆରେ ଆମ ପରମିଶନ ବିନା ଯିଏ ଉଡେଇବ ଗୁଡି ତା ଗୁଡିକୁ ଆମେ ଦେବୁ ସେମାନେ ଫାଡି ଆରେ ଇଏ କମ ବୁଝିଲୁ ତମେ ଆମ ଆଗରେ ସବୁ ଛୁଆ ଆଉ ତମେ କଣ ଗୁଡି ଉଡେଇ ହବେ କଣ ମତେ ମତା କହିଲୁ ତୋ ବାପା ତ ଖାଇଦେବେ ଆଉ ଥୁ ନାଇଁ ଗୁଦି କିଏ ଉଦେଇବ ନ ଉଦେଇବ ସେଇ ଫଇଥିଲା ମାନେ ସେଇ ଦିତି ତଣ୍ଡା ଆଦି ଆଉ ଏବେ ହବ ଦତ୍ ନାଉ ବୁଝିଲୁ ଏବେ ତ ଗାମୁଛା ସମ୍ଭାଳ ପରେ ଡିସିସନ ନଉ ବୁଝିଲୁ ଗୋଟେ ଗାମୁଛା ଗୋଟେ ନୋଟା ଧରି ପଳେଇଲାକି ଡିସିସନ କରିବ ଭାଇ ପୁଣି ଅତଟା କଥାବାର୍ତ୍ତା କଥା କହୁଥାଉ ଖାଲି ମୋ ଗାମୁଛାଟା ଖତି ଯାଉଛି ବୋଲି ନହେଲେ ଆଦି ଜାଣିଥାନ୍ତ ଭୀମ କିଏ ଆଉ ଥୁନ ଏବେ ଗୋଟେ ମ୍ୟାଥ ହବ ମାନେ ଗୁଦି ଉଦା ମ୍ୟାଥ ଗୋଟେ ହବ ଆଉ ସେ ମ୍ୟାଥରେ ଯଦି ଆମେ ଜିତିଲୁ ଆମକୁ କାନ୍ଧରେ ବଥେଇକି ପୁରା ରଙ୍ଗେଇଲୁ ତା ଗାଁ ଥାଟା ବୁଲେଇବ ଆରେ ଚିଙ୍ଗୁଡ଼ି ଦଳ ତମେ ମୋ ସହିତ ଗୁଡି ଉଡା ମ୍ୟାଚ ଲଗେଇବ ବୋଲେ ତମ ଗୁଡିକୁ ସମାନେ ଆକାଶରେ କାଟିକି ଯଦି ଦି ଫାଳ ନ କରିଦେଲି ତାହେଲେ ମୋ ନାଁ ବି ମୁନ୍ନା ନୁହଁ ହଉ ତାହେଲେ ତାହେଲେ ଭାଇ ନୂଆ ନାଁ ତା କଣ ରଖିବ ଏବେ ତ ଡିସାଇଡ୍ କରିଦିଅ
ए शुणु बेसी कथा कहनी आ मन रख जदि हारब ताल आम गोड़ तले पड़ी के भूल मागिब आ जोटी जत्ते बेले भी देखिब मुंड तलु को करकी नमस्कार पकेकी भाई भाई कहिके जीव ओके टाइम विल टे माने थमय कहिब किए काक नमस्कार करदी आ गौदा तत्ते मद ए धाला दिबा नोता दान देखै दे आदि तो बिथकिया दांत आ काटि दे मान को गोदी आ गदब बोत को भीमा तोरे झाड़ा जीवा नोटा आउ सुकुटा रे आखिर लुहरे राण खाई कहुची रे आज पूरा मन को 1 टू का 4 आउ 4 टू का 1 कर देबी गौदा उपद को ए टिके बांकु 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 आ तलु खोदा भाई टिके तलु को ए टिके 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 ढिला दियो भाई अबे काटि दियो ए गौरे तू हरिबु नहीं तू हरिबु नहीं आउ थुकुदा तू गीत बंद कर दे आउ ठाकुर को जाके प्रे कर मु किथि को तो कथन दे मु को करी मो तो गामु दादा खाली खथि दउ दियौ ए प्रभु जगन्नाथ तमे जदि सतरे अच्छा आज देखे दिए तम लीला आउ ये क्यूट मंडा दाल को दे दियो गोटा कीला ओ भाई टिके डाण को नियो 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 काटि दियो काटि दियो काटि दियो बोले बन्ना तू मत्ते सिखे उरे के गुडे कटन दिए मुन्ने सिखे उ तू गौदा एबे काते काटि दे दे आदे तांको गोदी खति गला दे ए मो गामुथा भी खति गला दे ए आमे जीत गेलो रे येहो आदे थुकुदा मो गामुथा दे दे नले घर को जाई पादिबिनि नो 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 बोले गुर एंड ग्रुप तम्मे माने आज मो आखी खुली देलो आउ आमे कथाडा बुझे परलु कि कहा को केबे भी निजो थारो छोटो बा कम भाबीबा कथा नुओ ओ ओ ओ भाई माने दाऊ तो कोआ दे कोन भाबु तो ए भूल बुद्धि पालदु आ आखी खोलि ल भरिया बोदु ना ओडिया फिल्म डायलॉग मादी कि पलेबो ना आई तो आ कांध दे बति कि बोलेबो के मु खाली गामु तथा पिंदी दिए ए गौरा भयंकर जय भीम भयंकर जय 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 सब्सक्राइब टिके करंतु हम चैनल को नहले हम नेक्स्ट वीडियो सब केमति देखिबे ए आ हां ए वीडियो टि केमति लागिला हमकु कमेंट रे जणैबे आ भल लागिथिले लाइक आ शेयर निश्चय करिबे रैली नमस्कार।